ନାଇଁ ପାରୁଁ ବୋଲିକରି ତମେ ତ କଲେ କଲେ ଫିରି ଯାଏତ। ବାବୁ ଗୋ। ହଁ। ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କାଏଁ, ମୁଇଁ ତ୍ରେତା ଯୁଗେ ପରେ ରାମ ହେଲୋ, ରାମ ହେଲୋ, ରାମ ହେଲୋ। ଆରେ ସକାଲ ପାଲେ ରଜା ହେଇଥିତୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? କେଡ଼େ ଭକୁଆ ତମେ ଆମେ ଜାନିଛୁଁ ଭଲସେ। ଆର୍ ସକାଲ ପାଲେ ରଜା ହେଇଥିତୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ନନୀ ଲୋ, ଯେ ସକାଲ ପାଇଲେ ରାମଚନ୍ଦ୍ର ଭଗବାନ ରଜା ହେଇଥିତେ, କେଡ଼େ ଭକୁଆ ଏମାନେ ପରେ ଭଗବାନ ଫେର। ଭଗବାନ ବୋଲିକରି କହୁଛନ୍, କେଡ଼େ ଭକୁଆ ଯେ 14 ବର୍ଷ ଲାଗି ବନବାସ ଗଲେ। ଇ ପିଲା। ହଁ, ହଁ। ନନୀ ଲୋ। ଓ, ଓ। ପଚରାମା ରେ କା? ପଚରାମା ଲୋ। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କାଏଁ ମୁଇଁ। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କାଏଁ ମୁଇଁ। ତ୍ରେତା ଯୁଗେ ପରେ ରାମ ହେଲୋ, ରାମ ହେଲୋ, ରାମ ହେଲୋ। ସକାଲ ପାଇଲେ ରଜା ହେଇଥିତୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିତୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିତୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିତୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ବାବୁ ଗୋ। ହଁ। ଆର୍ ସୂର୍ଯ୍ୟବଂଶର ସିଂହାସନେ ହୋ, ବାମେ ଥିଲା ଶନି। କେନ୍ତା କରି ଲଗନ ଦେଲେ ବା, ଏଡ଼େ ଏଡ଼େ ମୁନି। ସୂର୍ଯ୍ୟବଂଶ ସିଂହାସନେ ବା, ବାମେ ଥିଲା ଶନି। କେନ୍ତା କରି ଲଗନ ଦେଲେ ଗୋ, ଏଡ଼େ ଏଡ଼େ ମୁନି। ଇ କଥା ମୋର୍ ମନକେ ନାଇଁ ଗୋ। ଇ କଥା ମୋର୍ ମନକେ ନାଇଁ ଗୋ। ଏ କହ ଆର୍ କେନ୍ କଥା ଜାନିଥିଲୁ, ଦେଖିଥିଲୁ, ଶୁନିଥିଲୁ? ବାବୁ ଗୋ। ହଁ। ଆର୍ ସକାଲ ପାଇଲେ ରଜା ହେଇଥିତୁ ବା, କାଏଁ ହେଲା ଯେ? ସକାଲ ପାଇଲେ ରଜା ହେଇଥିତୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ଆର୍ କାହିଁ ଜାନିଛ? ଆର୍ ମନ୍ଥରା ଭୁଲେ କୈକେୟୀକେ ଭରତକେ। କର୍ମୀ ବୋଲି ଭାବୁଥିଲା ଗୋ, ତାକୁ ଦେଲା ସଜା। ମନ୍ଥରା ଭୁଲେ କୈକେୟୀ ଭରତକେ ରଜା। କର୍ମୀ ବୋଲି ଭାବୁଥିଲା ଗୋ, ତମକୁ ଦେଲେ ସଜା। ବିପିନ ବୋଲେ ମୋର୍ ମନକେ ନାଇଁ ଗୋ। ବିପିନ ବୋଲେ ମୋର୍ ମନକେ ନାଇଁ ଗୋ। କହ ଆର୍ କେନ୍ କଥା ଜାନିଥିଲୁ, ଆର୍ ଦେଖିଥିଲୁ, ଆର୍ ଶୁନିଥିଲୁ? ବାବୁ ଗୋ, ଆର୍ ସକାଲ ପାଇଲେ ରଜା ହେଇଥିତୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିତୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ, ସକାଲ ପାଇଲେ, ସକାଲ ପାଇଲେ ରଜା ହେଇଥିତୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ଯେ ଭଗବାନ ହେଇକରି, ହଁ। ଯେ ତମେ ରାମଚନ୍ଦ୍ର ଭଗବାନ କାଁ ହେଲେ ଯେ ବନକେ ଯାଇଥିଲେ? ହଁ, ହଁ। ଯେ କଥାରେ ଅଛେ, ହଁ। ଯେ ଶନି ଦଶା ପଡ଼ିଥିଲା ବଲସନ୍। ହଁ। ଯେ ଏଡ଼େ ଏଡ଼େ ମୁନି ଋଷି ମାନେ ଯେନ୍ ସେ ପୁରାଣ ଯେନ୍ ପାଞ୍ଜି ଦେଖିଥିଲେ, ସେମାନେ ଏଡ଼େ ଭକୁଆ, ସାଙ୍ଗେ ସାଙ୍ଗେ ଶନି ଦଶା ପଡ଼ଲା ଆର୍ ସକାଲୁ ତମେ ବନବାସ ଗଲ। ଇଟା ନାଇଁ ହେଇପାରେ, ଇଟା ବି ଆମର ବିଶ୍ୱାସ ନାଇଁ। ଆର୍ ମନ୍ଥରା ଭୁଲେ ଯେନ୍ କୈକେୟୀ ଭରତକେ ରାଜା କରବାର ଲାଗି ଯେନ୍ ଚାହୁଁଥିଲା ବୋଲ, ଇଟା ବି ମନକେ ନାଇଁ। ଆର୍ କେନ୍ କଥା ଜାନିଛ ଯେ କହ? କାଁ ହେଲେ ରାମଚନ୍ଦ୍ର ବନବାସ ଗଲେ ରାଜା ନାଇଁ ହେଇକରି? ସତେ ଲୋ? ହଁ, ହଁ। ନା ଗୋ ବାବୁ। ଯଦି ତମେ କୃଷ୍ଣଚନ୍ଦ୍ର ଭଗବାନ ବୋଲେ କହ, ସେଇ ତ୍ରେତୟା ଯୁଗ ରାମଚନ୍ଦ୍ର ଯେ ଦ୍ୱାପର ଯୁଗେ ଆସିଛ ବୋଲେ କହ, ନା ହେଲେ କଲେ କଲେ ତମର ଘରକେ ପଲ। ନା ହେଲେ ପଲାମୁ। ଯ ପଲ। ପିଲା। ହଁ, ପିଲା। ଏମାନେ ଆମର ଗୁଲଗୁଲା ଦେଖି ନି ପାରବାର। ବାବୁରେ, ହଁ, ହଁ। ଆମର ଗୁଲଗୁଲା ଦେଖି ନି ପାରବାର କି ଆର୍ ଟିକେ ଗୁଲଗୁଲା ହଉନ ବୋଲିକରି ମାନେ ଚିନ୍ତା କରୁଛନ୍। ହେଟା ତ କହୁଛେଁ। ହେଁ? ହେଟା ତ ବୋଲୁଛେଁ। ସତ୍ କଥା ରେ ବାବୁ। ହଁ, ହଁ। ସଖା ହୋ। ଓ ବା। ଗୁଟେ ନେଇ, ଯୁଡ଼େ ନେଇ, କେତେ କେତେ କଥା ମାନେ ପଚରଉଛନ୍ ଦେଖୁଛୁ ତ। ପରର ଘରକେ ଆଇଲେ ଏନ୍ତା ହେସି ବୋଲି ତମେ ନାଇଁ ଜାନି ଭାଇ। ନିଶା ରାତିରେ କାହାର ଘରକେ ଗଲେ ଏନ୍ତା ଇଟା ପହଲା ଜାନଲୁ ଆମେ, ପରର ଘରକେ ଆସଲେ ଏନ୍ତା ହେସି ବୋଲି। ତୁଇ ଇଟା ଜାନିଥ ଯେ ଆର୍ କେଭେ ନାଇଁ ଆସବ। ଇ ମାନେ ଆମକୁ ପର ବୋଲିକରି ଭାବୁଛନ୍ ପିଲା। ହେଁ? ଆମେ ପରର ନୁହୁ ଆଉ ଗୋ। ଶୁନ ତ, ଜାନବେ କି ନାଇଁ ଜାନବେ, ଛୋଟ ଛୋଟଟା ପଚରୁନ, ଆର୍ ବଡ଼ ବଡ଼ଟା ଅଛେ, ପଚରୁନ। ଶୁନ ତ, ହଏ ଗୋ, ହେଁ? ଆମେ ତମର ନିଜର ଲୋକ, ଅତି ନିଜର ଲୋକ, ନିଜର ଲୋକ। ଯେ ଗୁଟେ କଥା, ହଁ। କଥା କାଣା ଅଛେ ଜାନିଛ? କାଣା ଅଛେ? ତମେ ନିଜର ଘରକେ ଯାଅ କି ପରର ଘରକେ ଯାଅ, ନିଶା ରାତିରେ ଆସଲେ କେହି ବି ବିଶ୍ୱାସ ନାଇଁ କରସନ୍। କାଏଁ ହେଇଛେ ବାବୁ ଜାନିଛ? ନାଇଁ, ସେଟା ବି ସତ୍ କଥା। ଆରେ ହେଇଛେ ଅନ୍ଧାର ମେଲେ ଝିକାର। ଆରେ ତୁମର କଥା ଶୁନି ଲାଗୁଛେ ଡର। ଇଟା ତୁମର ମୋର ଭିତିରି କଥା, ଇଟା ତୁମର ମୋର ଭିତିରି କଥା। ଏ ତମେ ଦିନ ବେଲେ ଆସିଥିଲେ ଗୋ ବାବୁ ବନେ ହେଇଥିତା। ହେ ତମେ ଦିନ ବେଲେ ଆସିଥିଲେ ଗୋ ରାଜା ବନେ ହେଇଥିତା। ବାବୁରେ, ଦିନ ବେଲେ ଆସିଥିଲେ ଭଲ୍ ହେଇଥିତା ବୋଲୁଛନ୍। ହଁ, ଆର୍ କାଏଁ, ଆର୍ ରାତ ହେଇକରି ଅଛେ କେଁ? ହେଲେ ଗୁଟେ କଥା, ବାବୁରେ, ମାଇ ଘରେ ଯେନ୍ ପ୍ରଶ୍ନ ପଚରେଇଛନ୍, କହିଦେମା, ଆଗକେ ଯିମା। ବାବୁ ଗୋ। ଇଟା ସୂର୍ଯ୍ୟ ବଂଶର ମର୍ଯ୍ୟାଦା, ଇଟା ଆମର ବଂଶର ମର୍ଯ୍ୟାଦା। ଏଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଇ ରାମାୟଣ ଗ୍ରନ୍ଥ ସିଧା ସିଧା, ଇ ରାମାୟଣ ପଦ ସିଧା ସିଧା। ଏଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ବାବୁରେ, କହିଦେମି, ଇଟା ସୂର୍ଯ୍ୟ ବଂଶର ମର୍ଯ୍ୟାଦା। ଇଟା ସୂର୍ଯ୍ୟ ବଂଶର ମର୍ଯ୍ୟାଦା, ଇଟା ଆମର ବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ରାମାୟଣ ପଦ ସିଧା ସିଧା, ରାମାୟଣ ପଦ ସିଧା ସିଧା, ରାମାୟଣ ପଦ ସିଧା ସିଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ବାବୁରେ, ମାଇ ଘରେ ତମେ ରଜା ନି ହେଇକରି କାଁ ହେଲା ବନବାସ ଗଲ ବୋଲୁଛନ୍? କାଁ ହେଲା ଗଲ ବୋଲୁଛନ୍? ହେଲେ ଗୁଟେ କଥା ଅଛେ ଗୋ ମାଇ। କାଏଁ କଥା? ଆଗୋ ବଡ଼ ଭାଇ ଥାଉ ଥାଉ ସାନ କେନ୍ତା ରଜା ହେମୁ, ସାନ କେନ୍ତା ରଜା ହେମୁ। ସେ ଗୁଟେ କଥା। ହଁ, ହଁ, ହଁ। ଇଟା କେନ୍ତା ଗୁଟେ ଅସମ୍ଭବ କଥାଟେ କହେଲ ଇଟା? ଯେ ବଡ଼ ଭାଇ ଥାଉ ଥାଉ ଆମେ କେନ୍ତା ରାଜା ହେମୁ ବଏଲ? ଯେ ଗୁଟେ କଥା ମାମୁ ଗୋ, ହଗୋ ମାମୁ, ତୁମର ଇଚ୍ଛା ଅଛେ କି ନାଇଁ ନ? କି ଶୋଇବାର ଇଚ୍ଛା ଅଛେ? ଯେ ଗୁଟେ କଥା। ମରିଗଲି ନ। ଯେ ସମସ୍ତେ ଜାନିଛନ୍, ରାମ ଲକ୍ଷ୍ମଣ। ଏ ଗୋ। କାଁ ହେଇଛେ ମାମୁ ଜାନିଛ? କାଁ ହେଇଛେ ପୁତ୍ତା? ଏ ଚାରି ଭାଇ ମଧ୍ୟରୁ ହଁ, ହଁ। ରାମଚନ୍ଦ୍ର ହଉଛନ୍ ବଡ଼। ବଡ଼। ହେଲେ ବାବୁ କାଁ ବୋଇଲେ? ବଡ଼ ଭାଇ ଥାଉନ୍ ଥାଉନ୍ ଆମେ କେନ୍ତା ରାଜା ହଉଁ ବୋଇଲେ। ହଏ ତ। ତାକର ଫେର ବଡ଼ ଭାଇ କିଏ ଅଛି? ହଁ, ହଁ। ଇ ପିଲା କେନ୍ତା ଗୁନ୍ଦଲଉଛନ୍ ଦେଖ କଥା। ଆଗୋ ଦଶରଥ ବ୍ରହ୍ମ ଜାଣ, ବିଭୀଷଣ ହେଲେ ଜନ୍ମ, ବିଭୀଷଣ ହେଲେ ଜନ୍ମ। ଦଶରଥ ବ୍ରହ୍ମ ଜାଣ, ବିଭୀଷଣ ହେଲେ ଜନ୍ମ, ବିଭୀଷଣ ହେଲେ ଜନ୍ମ। ତାକୁ ଆଗେ କରିଥିଲି ରାଜା, ତାକୁ ଆଗେ କରିଥିଲି ରାଜା। ଏଥର ଶୁନ ଗୋ ରାଜା, ଶୁନ ଗୋ ରାଜା। ରାମାୟଣ ଗ୍ରନ୍ଥ ସିଧା ସିଧା, ରାମାୟଣ ଗ୍ରନ୍ଥ ସିଧା ସିଧା। ଏଥର ଶୁନ ଗୋ ରାଜା, ଶୁନ ଗୋ ରାଜା, ଶୁନ ଗୋ ରାଜା। ଆକ୍ଚୁଆଲି ଦଶରଥଙ୍କର ପୁତ୍ର ହଉଛେ ବୋଇଲେ ବିଭୀଷଣ। ବିଭୀଷଣ। ସତେ କାଏ? ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ, ଇମାନେ ସେ ଚରୁ ଅନ୍ନରୁ ଜନ୍ମ ହେଇଥିଲେ। ବେଶ, ବେଶ। ବାବୁରେ, ତ ଯେତେବେଲେ ବିଭୀଷଣ ପହଲା କରି ଜନ୍ମ ହେଇଛନ୍, ଆର୍ ଦଶରଥ ଔରସରୁ ଜନ୍ମ ହେଇଛନ୍ କିଏ? ବିଭୀଷଣ। ଆଚ୍ଛା, ଆଚ୍ଛା। ଆର୍ ସେ ବିଭୀଷଣ ଥାଇ ଥାଇ କରି ରାମ ଭଗବାନ ଚିନ୍ତା କରିଥିଲେ, ମୋର୍ ବଡ଼ ଭାଇ ଥାଇ ଥାଇ କରି ମୁଇଁ ରଜା ନାଇଁ ହୁଏ। ମୁଇଁ ତାକେ ଆଗେ ରଜା କରମି, ଆର୍ ପଛେ ମୁଇଁ ରଜା ହେମି ବୋଲିଥିଲେ। ବେଶ, ବେଶ। ଆଗୋ ତାକୁ ଆଗୋ ରାଜା କଲି, ପଛେ ମୁଁ ରାଜା ହୋଇଲି, ପଛେ ମୁଁ ରାଜା ହୋଇଲି। ତାକୁ ଆଗେ ରାଜା କଲି, ପଛେ ମୁଁ ରାଜା ହୋଇଲି, ପଛେ ମୁଁ ରାଜା ହୋଇଲି। ରାବଣ ମାରି ତାକୁ କଲି ରାଜା, ରାବଣ ମାରି କଲି ତାକେ ରାଜା। ଆରେ ଶୁନ ଗୋ ରାଜା, ଶୁନ ଗୋ ରାଜା, ଶୁନ ଗୋ ରାଜା। ଆରେ ଶୁନ ଗୋ ରାଜା, ଶୁନ ଗୋ ରାଜା, ଶୁନ ଗୋ ରାଜା, ଶୁନ ଗୋ ରାଜା। ବାବୁରେ, ତେଣୁକରି ରାମଚନ୍ଦ୍ର ଭଗବାନ ବିଭୀଷଣକେ ପହଲା ରଜା କରିଥିଲେ। ତାପରେ ଯାଇକରି ଅଯୋଧ୍ୟାର ରାଜା ହେଇଛନ୍। ତାପରେ ଅଯୋଧ୍ୟାରେ ନିଜେ ରାଜା ହେଇଥିଲେ। ସତେ କା? ତମେ ଯେନ୍ କଥା ପଚରେଇଥିଲ, କହିଦେନୁ, ଏଛିନ୍ ଘରକେ ଟିକେ ନିଅ। କେନ୍ତା କର୍ମା ଲୋ ନନୀ? ଆର୍ ଯମୁନାର କୂଲେ କଦମ ମୂଲେ, ଆର୍ ଯେନ୍ ଦିନ ଦେଖିଛେଁ ତୁମକେ, ଆର୍ ଯେନ୍ ଦିନ ମୁଇଁ ଦେଖିଛେଁ ତୁମକେ, ତୁମକେ ବି। ତତେ ନାଇଁ ଗୋ। ଆର୍ ସବୁ ଗୋପୀ ଠାନୁ ମୁଇଁ ମୋର୍ ମାଇ ଭାବି ହେଉଥିଲେ। ଇ ତାଙ୍କର ମୋହନି ଲାଗିଛେ ମତେ, ତମର ମୋହନି ଲାଗିଛେ ମତେ। ମାଇ ମୋର୍ ଦୁଷ୍ଟିଆ। ଥରେ ଖାଲି ହେଇଯାଉନ ଦେଖ, ଉଜାଗର ରହିଯିବ ନାଇଁ କାଁ? ଆର୍ ଶୁଇ ପଡ଼ବ। ଆର୍ ରାଧା ମାଇ ମନ ବିନା, ଆର୍ କାହେ ଯେ କରୁଛ ମନ? ଏ ରାଧା ମାଇ ମନ ବିନା ଗୋ, ଆର୍ କରୁଛ ମନ, ମତେ ଚୋରା ବୋଲୁଅଛ ଗୋ ଥରକେ ଥର। ମୁଇଁ ସେ ଚନ୍ଦନ ପଲିଆ ଗୋ ଭଞ୍ଜା ତୁମର। ଲକ୍ଷ୍ମୀ ମୁଡ଼ିଆ, ଲକ୍ଷ୍ମୀ ମୁଡ଼ିଆ, ମୋର୍ ନା ଗଣେଶର। କାଁ ବୋଇଲ? ଏ ମୁଇଁ ଲକ୍ଷ୍ମୀ ମୁଡ଼ିଆ, ଲକ୍ଷ୍ମୀ ମୁଡ଼ିଆ ଗୋ, ମୋର୍ ନା ଗଣେଶର। ସତେ? ହେ ତମେ ଲକ୍ଷ୍ମୀ ମୁଡ଼ିଆ, ଚନ୍ଦନ ପଲିଆ ଗୋ, ପଲ ଜଘର। ଏଇ ଦେଉନ ଆଜି ଜୁଆତି ନେଇ। ସତେ କା? ହଁ। ଫୁଲେ କଦମ ମୂଲେ ଯେନ୍ ଦିନୁ ଦେଖିଛେଁ ତମକେ, ଯେନ୍ ଦିନୁ ଦେଖିଛେଁ ତମକେ। ହିଲି ଡୁବଲି ବୁଲଲି ଜନା। ହିଲି ଡୁବଲି ବୁଲଲି ଜନା। ସତେ। ମାଇ ଭଞ୍ଜା ଖିଚା ଟନା। ମାଇ ଭଞ୍ଜା ଖିଚା ଟନା। ସତେ କେ? ଭୁଲିଆ ପିଲାର ମୋହନୀ ସିନା। ସତେ। କୃଷ୍ଣ ପିଲାର ସାଲକାତି। ଇଆଡ଼େ ନାଡ଼େ ନି ହନ ରାଧାବାଣୀ। ସକାଳ ପାଲା। ହଁ। ନେଇ ଜୀବନ ତୋର ଭୂତି। ବାବରେ। ଓ! ଆର୍ ମାମୁ ମାଇଁ ଘର ଧାଇଁ ଆଇଛେ, ଯେ ଦେଉଛେ ଗାଲି। ଭଞ୍ଜାକେ ତୁମର କୁଲେ ବସେଇ, ଖୁଏଇ ଦିଅ ସରକଲି। ମାମୁ ମାଇଁ ଘର ଧାଇଁ ଆଇଛୁ, ଯେ ଦେଉଛ ଗାଲି। ଭଞ୍ଜାକେ ତୁମର କୁଲେ ବସେଇ, ଖୁଏଇ ଦିଅ ସରକଲି। ଦାଦା ମାଇଁ ସୁନ୍ଦରୀ ମୁହିଁ, ହସି କଥା ପଦେ କହି। ଦାଦା ମାଇଁ ସୁନ୍ଦରୀ ମୁହିଁ ଗୋ, ହସି କଥା ପଦେ କହି। କରରେ ବୋଲୁଛେ ଗୋ, କର ଆଦର, କର ଆଦର। ମୁଇଁ ସେ ଯଶୋଦାର ପିଲା, ଦେବକୀର ପିଲା ଗୋ ଭଞ୍ଜା ତୁମର। ମୁଇଁ ସେ ଯଶୋଦାର ପିଲା, ଦେବକୀର ପିଲା ଗୋ ଭଞ୍ଜା ତୁମର। ବାବୁ ଗୋ। ହଁ। ଆମର ପାତ୍ର ଡିଜିଟାଲ ୟୁଟ୍ୟୁବ ଚ୍ୟାନେଲ, ସେ ଆଜ୍ଞା ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ। ଆର୍ ଗୁଟେ ପ୍ରଶ୍ନ ବି କରିଛନ୍। କାଁ ବୋଇଲେ? ଭଗବାନ ତାଙ୍କର ସହ ପରିବାରକୁ ସବୁବେଳେ ସୁଖମୟ ରଖନ୍ତୁ ବୋଲାନ ଦେଖବା। ହରି ବୋଲ। ତାଙ୍କର ୟୁଟ୍ୟୁବ ଚ୍ୟାନେଲ ଆର୍ ଆଗକେ ଯାଉ ବୋଲାନ ଦେଖବା। ହରି ବୋଲ। ଭଗବାନ ତାଙ୍କର ଗୃହରେ ଧନ ଧାନ୍ୟରେ ପରିପୂର୍ଣ୍ଣ କରିଦିଅନ୍ତୁ ବୋଲାନ ଦେଖବା। ହରି ବୋଲ। ଯେ କାଣା ପ୍ରଶ୍ନ କରିଛନ୍ ଜାନିଛ? କାଣା କରିଛନ୍? ବାବୁ ଏଛନ୍ ଯେନ୍ କହିଲେ, ଦଶରଥଙ୍କର ବ୍ରହ୍ମରୁ ଯେନ୍ ଜନ୍ମ ହେଇଛନ୍ ବିଭୀଷଣ ବଇଲେ, ଯେ ଦଶରଥ ତ ଅଯୋଧ୍ୟାର ଘର, ଆର୍ ଲଙ୍କାରେ ଅଛନ୍ ବିଭୀଷଣ, ହଁ। ତାର୍ ବ୍ରହ୍ମରୁ କେନ୍ତା କରି ଜନ୍ମ ହେଲା, ଲଙ୍କାରେ ଯାଇକରି ରହେଲା? ଏ ବ୍ରହ୍ମ କା ରଙ୍ଗି ରଙ୍ଗି ଗଲା। ହେଟା ପଚରେଇଛ। ବାବୁରେ। ଯେ କହିଦେମା ମାମୁଁ, ଆର୍ ଶୁଣ ଶୁଣ ସନ୍ଥ ଜନ, ତୁମ୍ଭେ ଦେଇ ମନ କର୍ଣ୍ଣ। ଆର୍ ଯାହା ପଚାରିଲ ତୁମେ, ସତେ କର ହୋ ଶ୍ରବଣ। ମାମୁଁ ଗୋ, ଆର୍ ଶୁଣ ଶୁଣ ସନ୍ତ ଜନ, ତୁମେ ଦେଇ ମନ କର୍ଣ୍ଣ। ଆର୍ ଯାହା ପଚାରିଲ ତୁମେ, ସତେ କର ହୋ ଶ୍ରବଣ। ଯେ ମାମୁଁ ଗୋ, ଯେ ସେଇ ରାବଣ ଦିନେ କାଁ ବୋଲୁଥିଲେ ଜାନିଛ? କାଁ ବୋଲୁଛେ? ରାବଣ ଏବଂ ନାରଦ ଦିନେ ଥିଲେ, ରାବଣ କାଁ ବୋଇଲେ ଜାନିଛ? କାଁ ବୋଇଲେ? ହେ ଦେବର୍ଷି ନାରଦ, ହଁ, ହଁ। ମୁଇଁ ଅମର ବର ପ୍ରାପ୍ତ କରିଛେ। କରିଛେ। ଯେ ମତେ ବ୍ରହ୍ମାଙ୍କରନୁ ଅମର ବର ପ୍ରାପ୍ତ ହେଇଛେ ବୋଲି ଯେତେବେଳେ କହିଲେ, ସେ ସମୟରେ ନାରଦ ହସିକରି କହିଲେ, କାଁ ବୋଇଲେ ଜାନିଛ? କାଁ ବୋଇଲେ? ମାମୁଁ ଗୋ, ଆର୍ ନାରଦ କହିଲେ ତହିଁ, ଆରେ ରାବଣ ଯେ ଶୁଣ, ଆର୍ ଅଯୋଧ୍ୟାରେ ରାମଚନ୍ଦ୍ର ଏ ସତେ ହୋଇବେ ଜନମ। ଯେ, ଆରେ ରାବଣ, ଅଯୋଧ୍ୟାରେ ଦଶରଥଙ୍କର ଘରରେ ରାମଚନ୍ଦ୍ର ଭଗବାନ ଜନ୍ମ ହେବେ, ତାର ହାତରେ ତୋର ମରଣ ହେବା ବୋଲିକି ଯେତେବେଳେ କହିଲେ, ଆଚ୍ଛା, ଆଚ୍ଛା। ସେ ସମୟରେ ସେ ରାବଣ ରାଗି ଗଲା, ଆର୍ କେନ୍ତା କଲା ଜାନିଛ? କେନ୍ତା କଲା? ଆର୍ ରାଗେ ରାବଣ ଯେ ମାମୁଁ, ସତେ ଅଯୋଧ୍ୟାକୁ ଗଲା। ଆର୍ ଦଶରଥଙ୍କୁ ଯେ ସେ ତ ଏ ଆଜି ମାରିବି ବୋଇଲା। ମାଇଲେ ଯିବ ସରି। ଦେବଙ୍କ ସଙ୍ଗେ କିମ୍ପା କଳି। କିମ୍ପା କଳି। ହଁ, ହଁ। ମୁଇଁ ଯଦି ଯାଇକି ସେ ଦଶରଥ ରାଜାକେ ମାରିଦେମି ବଏଲେ, ବେଶ, ବେଶ। ଆର୍ ରାମଚନ୍ଦ୍ର ଜନ୍ମ ନାଇଁ ହନ୍ କି ମତେ ନାଇଁ ମାରନ୍ ବଏଲା। ଆର୍ କେନ୍ତା ହେଲା ଜାନିଛ? କେନ୍ତା କଲା? ଯେତେବେଲେ ସେଇ ରାବଣ ଯେତେବେଲେ ଦଶରଥ ରାଜାଙ୍କୁ ମାରବାର୍ ଲାଗି ଆଇଥିଲା, ହଁ, ହଁ, ହଁ। ସେ ସମୟରେ ଦଶରଥ ରାଜା ଜାନି ପାଇଲେ, ଆର୍ କେନ୍ତା କଲେ ଜାନିଛ? କେନ୍ତା କଲେ? ତାଙ୍କ ରାଣୀ ମାନଙ୍କର ଗହଣୀରେ, ହଁ, ହଁ। ଲୁକି ଗଲେ। ଆଚ୍ଛା, ଆଚ୍ଛା। ଦଶରଥ ରାଜାଙ୍କର କେତେଟା ରାଣୀ ଜାନିଛ? କେତେଟା? 750ଟା ରାଣୀ। କେତେଟା? 750ଟା ରାଣୀ। କେତେଟା ଘର ଥିଲା? ସେ ମଧ୍ୟରୁ ତିନିଟା ଖାଲି ହେଟା କୌଶଲ୍ୟା, କୈକେୟୀ ଏବଂ ସୁମିତ୍ରା ସମସ୍ତେ ଜାନିଛନ୍। ହଁ, ହଁ। କିନ୍ତୁ 750ଟା ରାଣୀ, ପୁରାଣର ଯାହା ପ୍ରମାଣ ଅଛି ମାମୁଁ। ତେଣୁକରି ସେ ତାଙ୍କ ରାଣୀ ମାନଙ୍କର ଗହଳିରେ ଯେତେବେଲେ ଲୁକି ଯାଇଛନ୍ ଦଶରଥ, ରାବଣ ତ ନାଇଁ ମାରି ପାରଲା। ବେଶ, ବେଶ। କାଁ କରମି ବୋଲିକରି ତାକର ମନରେ ଚିନ୍ତା କଲା। ଆର୍ କେନ୍ତା କଲା ଜାନିଛ? କେନ୍ତା କଲା? ଆର୍ ଯୋଗୀ ବେଶ ଧରି ତହିଁ ସତେ ରାବଣ ଯେ ଜାଣ, ଆର୍ ଭିକ୍ଷା ମାଗି ମାଗି ସତେ ଅଯୋଧ୍ୟାରେ ପହଞ୍ଚିଲା ଜାଣ। ଯେତେବେଲେ ଅଯୋଧ୍ୟାରେ ପହଞ୍ଚିଲା, ହଁ। ଭିକ୍ଷା ମାଗି ମାଗି ଯେତେବେଲେ ଅଯୋଧ୍ୟାରେ ପହଞ୍ଚି ଯାଇଛେ, ବେଶ, ବେଶ। ସେ ଦଶରଥ ରାଜାଙ୍କର ଘରକେ ଆସିଛନ୍। ହଁ, ହଁ। ସେ ସମାଜରେ କାଁ ହଉଥିଲା ଜାଣିଛ? କାଁ ହେଲା? ଅତିଥି ଦେବ ଭବ। ହଁ, ହଁ, ହଁ। ତେଣୁକରି ଯେତେବେଲେ ଅତିଥି ଆସିଛନ୍, ଆଗ କାଲ ରଜା ମାନେ ହଁ, ହଁ। ତାଙ୍କୁ ପଚରାଉଥିଲେ, ବେଶ, ବେଶ। ଯେ ତମେ କାଣା ମାଗୁଛ ମାଗ ବୋଲିକରି କହୁଥିଲେ। ଆଚ୍ଛା, ଆଚ୍ଛା। ସେ ସମାଜରେ ଯେତେବେଲେ ସେଇ ଯୋଗୀ ବେଶ, ସେ ବ୍ରାହ୍ମଣ ବେଶ, ସେ ରାବଣଙ୍କୁ ପଚରାଲେ, ହଁ, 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 ହଁ। ଯେ ତମେ କାଣା ମାଗୁଛ ମାଗ ବୋଲିକରି କହିଲେ, ମୁଇଁ ଯଦି ମାଗମି, ତମେ ତ୍ରିବାର ସତ୍ୟ କରବ, ତାରପରେ ମୁଇଁ ମାଗମି ବୋଲିକରି କହିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ରାଜା ମାନେ ଆଗ ଯେନ୍ତା ସତ୍ୟ କରି ଦଉଥିଲେ, ତାଙ୍କର ଜୀବନ ପ୍ରାଣ ତ୍ୟାଗ କରବାର ପଡିଲେ ବି ତ୍ୟାଗ କରିଦଉଥିଲେ। ତ୍ୟାଗ କରୁଥିଲେ। ତେଣୁକରି କାଁ ହେଇଛି ଜାଣିଛ? ହଁ, ହଁ। ଯେତେବେଲେ ତ୍ରିବାର ସତ୍ୟ କଲେ, ସେ ସମାଜରେ ତାଙ୍କୁ କାଣା ମାଗିଥିଲେ ଜାଣିଛ? ହଁ, ହଁ। ତାଙ୍କର ବ୍ରହ୍ମ ପିଣ୍ଡୁଲାକେ ମାଗିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି କାଁ ହେଇଛେ ଜାଣିଛ? ହଁ, ହଁ, ହଁ। ତ୍ରିବାର ସତ୍ୟ କରିଦେଇଛନ୍। ବେଶ, ବେଶ। ଆର୍ ବ୍ରହ୍ମ ପିଣ୍ଡୁଲାକୁ ତହିଁ ସତେ ଦଶରଥ ଦେ। ଆର୍ ରାବଣ ନେ ଯେ ତାକୁ ତାଙ୍କର ମାତାକୁ ଯେ ଦେ ରେ। ଯେତେବେଲେ ରାବଣ ନେଇକରି ସେ ବ୍ରହ୍ମ ପିଣ୍ଡୁଲାକେ ନେଇକରି ହଁ, ହଁ। ତାଙ୍କର ମାତା ନିକଷାଙ୍କୁ ଦେଲେ, ସେ ସମାଜରେ କାଁ ହେଇଛେ ଜାଣିଛ? ଆଗୋ ମାତା, ଇଟା ତମେ ଯତ୍ନରେ ରଖିଥିବ, ଇଟା ହଳାହଳ ବିଷ, ଇଟା ବିଷ ଦ୍ରବ୍ୟ ତମେ ନାଇଁ ଛିଇଁବ ବୋଲିକରି କହିଥିଲେ। ସେ ସମାଜରେ କାଁ ହେଇଛେ ଜାଣିଛ? ଯେତେବେଲେ ରାବଣ ଅନ୍ୟାୟ ଅତ୍ୟାଚାର କଲା, ଆଚ୍ଛା, ଆଚ୍ଛା। ରାବଣଙ୍କର ପିତା ଆସିକରି ତାଙ୍କର ମାତାଙ୍କୁ କହିଲେ, ତୋର ଲାଗି ବୋଲିକରି ଆଜି ସେ ରାବଣ ଏତେ ଅନ୍ୟାୟ ଅତ୍ୟାଚାର କରୁଛେ। ଗୁଟେ ପୁତ୍ରର ତାର ଖରାପ ଗୁଣର ରହସ୍ୟ ହଉଛେ ନିଜର ମା। ତାହାକେ ଛୁଆ ବେଲେ ଯେନ୍ତା ଲାଲନ ପାଲନ କରିଥିବା, ଯେନ୍ତା ବଢେଇ ଆନିଥିବା, ସେ ସେନ୍ତା କରି ବଢସି। ଆର୍ ଇଟା ମୋର୍ ଛୁଆ କି ନୁହେଁ ବୋଲି ମତେ ବିଶ୍ୱାସ ନାଇଁ ଲାଗବାର କି ଅନ୍ୟ କେନ୍ ପୁରୁଷର ଛୁଆ ବୋଲିକରି ଯେତେବେଲେ କହିଲେ, ତାଙ୍କର ମାତା ନିକଷାଙ୍କୁ ବାଧିଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ନିକଷାଙ୍କୁ ବାଧିଗଲା, ସେ ସମାଜରେ କାଁ କରମି, ମୋର୍ ଜୀବନ ରଖିକରି କାଏଁ ଲାଭ ବୋଇଲେ, ଆର୍ ମୋର୍ ପୁଅ ଯେନ୍ ଦେଇଛେ ବିଷ, ସେ ବିଷକେ ମୁଇଁ ପିଇ ଦେଇକରି ମରିଯିମି ବୋଇଲେ। ହେଲେ କାହିଁ ମରତେ ଗୋ ମାମୁଁ? ବିଷ ଯେ ମରବା। ଆର୍ ନିକଷା ତହିଁ ଯେ ମାମୁଁ, ଏ ସତେ ଗର୍ଭବତୀ ହେରେ। ଶୁଣ ଜନ୍ମ କଲେ। ଆଜ୍ଞା ପଚରେଇଥିଲେ ଯେ ଇଟା ପ୍ରକୃତ ସତ କଥା। ସମସ୍ତେ କହେସନ୍ ଯେ ବଡ଼ ଭାଇ ଥାଉନ୍ ଥାଉନ୍ ସାନ କେନ୍ତା ରାଜା ହୋ। ଆଚ୍ଛା, ଆଚ୍ଛା। ଯେ ଖାଲି କହିଦେଲେ ନାଇଁ ହୁଏ, ସେଟା ବୁଝାଲେ ଯାଇକି। ତେଣୁକରି ସେ ନିକଷା ସେ ବ୍ରହ୍ମକେ ଭକ୍ଷଣ କରିଦେଇଥିଲେ। ବେଶ, ବେଶ। ତେଣୁକରି ଗର୍ଭବତୀ ହେଇଥିଲେ। ହଁ, ହଁ। ଏବଂ ବିଭୀଷଣଙ୍କୁ ଜନ୍ମ କରିଥିଲେ। ଜନ୍ମ କରିଥିଲେ। ସେଟା ହଉଛେ ଦଶରଥଙ୍କର ବ୍ରହ୍ମ। क्या बात! ଦଶରଥଙ୍କର ବ୍ରହ୍ମ କାରଣ ହେତୁ ହଁ, ହଁ। ରାମଚନ୍ଦ୍ରଙ୍କର ସେଟା ହଉଛେ ବଡ଼ ଭାଇ। ବଡ଼ ଭାଇ। ତେଣୁକରି ସେ ବଡ଼ ଭାଇକୁ ପ୍ରଥମେ ରାଜା କଲେ, ତାରପରେ ନିଜେ ରାଜା ହେଇଛନ୍। ରାଜା ହେଇଛନ୍। ଇଟା ହଉଛେ କଥା। ବେଶ, ବେଶ। ବାବୁ ଗୋ, ହଁ, ହଁ। ତମେ ତମର ଘରକେ ଫେରି ଯାଅ। ଆର୍ ଯିମୁ ଭାଇ। ଆମକୁ ବିଶ୍ୱାସ ନାଇଁ ଲାଗବାର କେ। ଫେର୍ କେନ୍ କଥା କି? ଦିନ ବେଲେ ବୋଲିଥିଲ, ଦିନ ପକା ହେଲା ଯେ। ନାଇଁ ହେବାର ତାଲି। ନାଇଁ ହେବାର ତାଲି। ନୁହେଁ ହୁଏ ତାଲି। 6:30 ହେଲା। ଆର୍ ଗୁଟେ ପଚରାମୁ। ଆର୍ ଗୁଟେ। ହଁ। ହେ ଦେଖିଲୁ? ହଁ। ଏ ଛୁଆକେ ଡାକବ ଫେର୍ କାଏଁ ଯେ? ଆରେ ଦୀନ ଜନ ବନ୍ଧୁ, କୃପା ଜଳ ସିନ୍ଧୁ, ଦୀନ ଜନ ବନ୍ଧୁ, କୃପା ଜଳ ସିନ୍ଧୁ, ତୁମ୍ଭ ଚରଣେ ଶରଣ ଦିଅ କୃପା ବିନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ଆରେ ଦୀନ ଜନ ବନ୍ଧୁ, କୃପା ଜଳ ସିନ୍ଧୁ, ଦୀନ ଜନ ବନ୍ଧୁ, କୃପା ଜଳ ସିନ୍ଧୁ, ତୁମ୍ଭ ଚରଣେ ଶରଣ ଦିଅ କୃପା ବିନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ। ହଁ। କାଣା କହେବ ଜାନିଛ? ଏଛେନ୍ ଏନ୍ତା କଥାଟେ ପଚରାମୁ ଯେ, ପିଲାକେ ରିମ ରିମିଆ ଝାଲ ଦେଇଦେବା। ସତେ, ଆରେ ଗୁରୁ ବ୍ରହ୍ମା ବିଷ୍ଣୁ ଗୁରୁ ମହେଶ୍ୱର, ଆରେ ତାଙ୍କର ଗୁରୁ କିଏ କହ ରଙ୍ଗାଧର। ଆରେ ଗୁରୁ ବ୍ରହ୍ମା ବିଷ୍ଣୁ ଗୁରୁ ମହେଶ୍ୱର, ଆରେ ତାଙ୍କର ଗୁରୁ କିଏ କହ ରଙ୍ଗାଧର। ଆରେ ପିତା ମାତା ନାମ କହ ବାପ ଧନ, ତାଙ୍କର ପିତା ମାତାର ନାମ କହ ବାପ ଧନ। ଆରେ ଅର୍ଦ୍ଧ ନିଶା ରାତ୍ରେ ମତେ କାହିଁ ପାଇଛନ୍ତୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ। ହଁ। ଯେ ସମସ୍ତେ କହେସନ୍ ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର, ଏ ତିନଟା ଗୁରୁ ହଉଛନ୍ ସମସ୍ତଙ୍କର ଶ୍ରେଷ୍ଠ। ହେଲେ ତାଙ୍କର ଗୁରୁ କିଏ? ବ୍ରହ୍ମା, ବିଷ୍ଣୁ, ଶିବଙ୍କର ଗୁରୁ କିଏ ବୁଝେଇ କରି କହେବ, ଆର୍ ସେ ଗୁରୁଙ୍କର ପିତା ମାତା କିଏ ବି ବୁଝେଇ କରି କହେବ। କହେଲେ? ଆଗ କହ ତ। କହେଲେ ଖୁଲବ। ନାନୀ ଲୋ। ଆରେ ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବିଭିନ୍ନ ରଙ୍ଗରେ ରଞ୍ଜିତ କାଚ ହୁଏ ହୀରକ ସଭାଜନ। କେନୁ ଡ୍ରେସ ସାରେ ବେଟି ଆନିଛନ୍, କେନୁ ବଂଶୀ, କେନର୍ ବାଡ଼ିଟେ ବେଟି ଆନିକରି ବଂଶୀ ବନେଇଛନ୍। ହେଟା ପାତ୍ର ଘର ଷ୍ଟୋରରୁ ଆନିଛୁ। କେନର୍ ମଜୁର ଝାଲିଟେ କେନୁ ପଏକଟେ ଆନିଛନ୍ ଆର୍ ଖୁଚି ଦେଇଛନ୍। ହଏ, ହଏ। କେନୁ ମକୁଟଟେ ସେ କାର୍ଟୁନର କାଟି ଆନିକରି ମୁଟେ ଖୁଚି ଦେଇଛନ୍। ଆର୍ ମୁଇଁ କେନର୍ କଜଲ ପାଉଡର କରି ମାଖି ଦେଇଛନ୍ ଟିକେ, ମୁଇଁ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି କହୁଛନ୍। ହଏ, ହଏ। ମତେ ବିଶ୍ୱାସ ନାଇଁ ଲାଗବାର କେ ତମକୁ? ହଁ, ହଁ। ବାବୁରେ। ହଁ, ହଁ। ମତେ ବି ହସା ଲାଗୁଛେ ରେ ପିଲା। କାଁ ହେଲା ଯେ? କାଁ ହେଲା ଯେ? ଆରେ ଭିକାରୀକେ ଯଦି ରଜା କରିଦେବୁ, ସେ ସିଟେ କାଁ ଜାନବା ବସି। क्या बात! ଆରେ ଭିକାରୀକେ ଯଦି ରଜା କରିଦେବୁ, ସେ ସିଟେ କାଁ ଜାନବା ବସି। ବେଶ, ବେଶ। ଆର୍ ବନର ମାକଡ଼ ମାନେ ପୁରାଣ ଗାଇଲେ ଇ ଲୋକେ ନେଇ ଦିଅନ୍ ହସି। ହସି। ମାଇ ଘରେ ମତେ ଫେର ହସିକିରି କାଁ ବୋଲଛନ୍? ନାନୀ ଲୋ। କେନୁ? ଆରେ ଚୁକଲୁ ରେ ଚୁକଲୁ ନ, ତେଲି ଘର ତେଲ ମାଖଲୁ ନ, ମନ୍ତ୍ରୀ ବୋଲୁଛେ ଝୁଟା। ଆର୍ ପକା ମହଲ ବନାମି ବୋଲି ଚୁଟିଆ କରୁଛେ, ପଡ଼ିଗଲା ଡିଙ୍ଗ ଡାଙ୍ଗ ଛାଟ ହେଇଯିବ, ଜାନିଛ କି ନାଇଁ? ଶୁନାଇ ପାବା। ସଖା, ଆରେ କୁଜନ ଲୋକକୁ ସୁଜନ ନ ରୁଚେ, ମୂର୍ଖ କି ଜାଣିବା ବେଦ। କୁଜନ ଲୋକକୁ ସୁଜନ ନ ରୁଚେ, ମୂର୍ଖ କି ଜାଣି।